እት ረዩም ወቅሩብ እንዴ ገብአኩም ተለፍዝዮን ኤረትርያ ትታብዖ ለህሌኩም ሓይሳም ወሓይሳት ሙጣበላትና፣ አሰላሙ ዐለይኩም። ምን እሊ እንዴ ትሌና እግል ዮም ምሴ ዱሉይ ለህለ አክባር እንቀድምልኩም። አክባር ለቀርእ እግልኩም መሐመድ ጅምዕ መሐመድ ዑመር አና። ከሰልፍ ለዐባይ ርእሱ። መርሐበ ብኩም። ሰዳይት ግድዓም ዲብ ምዴርያት ግንዳዕ ወዐዲ ቀዬሕ ለፈግረ መምሬሕ እንዴ ሐሸመው ዲብ አብያቶም ለትገሰው ሕጉዛም እግሎም ሰዳይት ማል ወመዋድ ገብእ ህሌት። እብ አሳስ ለበጽሐተነ ሐብሬ፣ እዳረት ምዴርየት ግንዳዕ ለጅነት እንዴ አሰሰት ምን መአሰሳት ወሰብ ማል ለአፍገረቱ 84,540 ናቅፋ፣ 110 ኩንታል ማሼላ እግል 557 መዋጥኒን ሕጉዛም ልትሀየብ ዲብ ሀላ፣ 15,000 ናቅፋ ለዐውሉ አላት ነዳፈት ህዬ እግል እስብዳልየት መርከዝየት ግንዳዕ ሰለማ። ዲብ እዳረት ደዋይሕ እምባትከላ ምን አፍራድ ለአትፋገሩ 13,000 ናቅፋ እግል 21 ዓይላት ልትካፈል ዲብ ሀላ፣ ዲብ ገሐጤላ ህዬ ሰብ ለባካት ናይለ አፍገሩ 10,000 ናቅፋ እተ ክምስልሁመ ዲብ ብና ከዛን ገሐጤላ ህዬ ፍሩራም ለህለው ለትበረዐው 30,000 ናቅፋ ለልትዋገም ሰዳይት መዋድ እግል 86 ዓይለት ተሀየባ። እምበል እሊ፣ ምን ስካን እዳረት ደዋይሕ ሰለስ ግንዳዕ ላታ ዓይለት 12,000 ናቅፋ ሰዳይት ማል እግል ግድዓም ትወዴ ዲብ ህሌት፣ እብ አፍራድ ለፋግራ እክል ወማል እብለ ትመስለ ገበይ ትወዘዐ። እብ ተውሳክ በዐል ቦጥ ማይ ነዲፍ መዲነት ግንዳዕ አሰይድ አስመሮም ገረዝግሄር፣ መደት ክልኤ ሳምን እብለሃ እግል ሸዐብ ማይ ለህይብ ክም ሀላ ምን እዳረት ለመዲነት ለትረከበት ሐብሬ ተፍህም። ልክን ዲንቱ ዲብ መዲነት ዐዲ ቀይሕ እግል 336 ዓይላት ግድዓት ለለትመስል ሰዳይት ገብአት። ለዲብ ዮም 24 ወ25 አብሪል ዲብ እዳራት ደዋይሕ ሀዳሙ፣ ሐየንባ፣ ዑናቡር ወሕሽምሌ ለነብረ ዓይላት ለገአት ሰዳይት ምን ለትፈናተ መአሰሳት ለፈግረ ዝያድ 56,000 ናቅፋ ለልተመነ ሓጃት እስትህላክ ወአላት ነዳፈት ከምክም። ስካን ሰብዕ እዳራት ደዋይሕ ምዴርየት ለጎ ዐንሰባ ዲብ ባካቶም እግል ለህለው 250 ዓይላት ሕጉዛት ሰዳይት እክል ወብዕድ ሓጃት እስትህላክ እተ ክምስልሁመ አላት ነዳፈት ወደው። ለፈሬዕ መሕበር ወጠን አዋልድ አንሳት ኤሪትርያ ለትነዘመ በርናምጅ እብ እዳረት ምዴርየት እንዴ ትመርሐ ክምሰል ሰርገለ ወኪል ኤሪና ሐበረ። እብ ጀህት ብዕደት በዐላ ዲብ ዐድ ነአምን ለህሌት ጣሑነት፣ መደት ክልኤ ሳምን እግል ሸዐብ እብለሃ ክድመት ለህይብ ዲብ ሀላ፣ ዲብ ዐዲ ሐንስ ለትነብር ሐቲ ዓይለት ህዬ እግል መዳፍዐት ኮቪድ 19 ለልዑል 30,000 ናቅፋ ዲብ ሕሳብ ባንከት ወጠንየት አቴት። እት ቀበት ዐድ ወካርጅ ለነብሮ መዋጥኒን እግል ሀወኖት ገሽለት ኮሮና ቫይረስ እብ ሸዐብ ወሕኩመት ገብእ ለሀላ ጅህድ እግል ልሳንዶ ዝያድ 10 ሚልዮን ናቅፋ፣ 130,000 ዩሮ ወናይ መዋድ ሰዳይት ክምሰል ወደው ተቅሪር ውዛረት ዓፍየት ሐበረ። እብ አሳሰ ተቅሪር ሸቃላ ውዛረት መዋሰላት ወእትሳላት ናይ ወሬሕ ማህየቶም እብ ዓመት 4,000,834 ናቅፋ፣ ሸቃላ መአሰሰት ዘሪእ ወንዋይ ኤሪትርያ 2,501,200 ናቅፋ፣ አንፋር መሕበር ወጠን አዋልድ አንሳት ኤረትርያ እብ ደረጀት ወጠን 400,000 ናቅፋ፣ መሕበር ተዓውን ሸቃላ ስከት ባቡር ኤረትርያ 10,000 ናቅፋ፣ እዳረት ደዋይሕ ደርዓ 24,850 ናቅፋ፣ እዳረት ደዋይሕ ዐዲ ካንቴ 11,000 ናቅፋ፣ መሕበር ተዓውን በዕለ ማርያም ደቂ ሸሓይ ስካን አስመረ 10,000 ናቅፋ፣ መአሰሰት ጬወት አዮዲን መልአከ ዑቅባዝጌ ህዬ 5,000 ናቅፋ ትበርዐው። እምበል መአሰሰት ፍገሬት ሐሊብ ሜካን ደቀምሐረ 10,000 ናቅፋ፣ ፍንደቅ ካብል 5,000 ናቅፋ፣ እዳረት ደዋይሕ ሐይንባ ምዴርየት ዐዲ ቀይሕ 50,000 ናቅፋ 837 ናቅፋ፣ መሕበር ካሮሮት መዳንን ሲባርሶ 35,000 ናቅፋ፣ ልጅነት ዐማር ማይ ሑጻ 5,000 ናቅፋ፣ ሐወልቲ ሰምበል 5,000 ናቅፋ፣ መድረሰት ሰዋገት ሐበን 5,000 ናቅፋ፣ መዳርስ ምዴርየት ግብለት ምውዳቅ ጸሓይ 10,000 ናቅፋ፣ ጣሑነት መሐመድ ዐብደልቃድር ካሕሳይ ህዬ 5,450 ናቅፋ ትበርዐው። እሊ ክንዲ እንቱ፣ ተስፋ ሀይለሚካኤል ኢምፖርት ኤክስፖርት ዐውል 119,000 ናቅፋ፣ ደህላክ መሕበር አስህም ዐውል 114,461 ናቅፋ፣ መአሰሰት ፐርፌክት አሉሚንዩም ዐውል 15,450 ናቅፋ፣ መስናዕ በሐር ቀየሕ ዐውል 75,000 ናቅፋ ከደማት ወሰዳይት መዋድ ወደው። እብ ጀህት ብዕደት ብዝሓም ሰብ ውዳይ ስን መዋጥኒን ወመአሰሳት ሰዳይት መዋድ ክራይ አብያት ለከምክም ዐውል 500,000 ናቅፋ ክምሰል ቀደመው ተቅሪር ውዛረት ዓፍየት ለአፍህም። እሊ ክንዲ እንቱ ኤሪትሪን ስካን ኢጣልያ ዲብ ረአስለ ቀደም እለ ለአፍገረው 205,000 ዩሮ፣ ዲእለ ሳምን እለ 60,000 ዩሮ እንደ ወሰከው፣ እብ ዓመት 265 ዩሮ እግል መዳፍዐት ኮቪድ 19 ብርዓም ህለው። እት ሆላንድ ለነብሮ መዋጥኒን ክም አተላላይ ናይለ እብ መትነዛሞም በህለት ጃልያት፣ ልጃን ዓያድ ወመጃምዕ ጀብሀት ሸዕብየት እግል ዲሞቅራጥየት ወዐዳለት ወመሓብር ምስኩናም፣ መሓብር ወጠን አዋልድ አንሳት ኤረትርያ ወብዕድ ቅዋት እጅትማዕየት ወአፍራድ ዲብ ቀበት አምዔላት ለትበርዐው 100,000 ዩሮ፣ 70,000 ክምሰል ወሰከው ዲቡ፣ እብ ዓመት 170,000 ዩሮ ብርዓም ህለው። ኤሪትሪን ስካን ጀርመን እግል ረዘቆት ሰንዱቅ መዳፍዐት ኮቪድ 19 እብ ጃልያት፣ መጃሜዕ ጀብሀት ሸዕብየት ወልጅነት ወጠን ወብዕድ ተበረዓት ሀበው። እብ አሳስ ለበጽሐተነ ሐብሬ፣ ጃልየት ሙኒክ 15,000 ዩሮ፣ ጃልየት ቴቢንገን 15,000 ዩሮ፣ ጃልየት ሽቱትጋርት 15,690 ዩሮ፣ መሓብር ሽቱትጋርት ወድዋራ 6,000 ዩሮ፣ ጃልየት ፍርደርካንታት ላምፌልድ ወኤክስተር ዲንጊንግ 5,000 ዩሮ፣ መሓበር ጎቢኒንግ 5,000 ዩሮ፣ ጃልየት ሮይትልዲንግ 5,000 ዩሮ፣ ጃልየት ፌንገን 4,000 ዩሮ፣ ጃልየት ክራይስ ኤስ ሊንገን 3,000 ዩሮ፣ ጃልየት ከለን ወአድዋራ 2,000 ዩሮ፣ ምጅተማዕ ክራይስ ሌድቪንግቡርግ 1,500 ዩሮ፣ መሳኒት ርያደት ዲብ ሽቱትጋርት 2,000 ዩሮ፣ ምጅተማዕ ባደን ባደን 2,000 ዩሮ፣ መሕበር እማት ሽቱትጋርት ፍርቀት ዓዳት መርሐባ 1,000 ዩሮ፣ አንፋር መሕበር ወጠን ዱሰልዶርፍ 1,000 ዩሮ፣ ምጅተማዕ ጊሰን ህዬ 500 ዩሮ ትበርዐው። ዲብ ምዴርየት ሰንዓፌ ሸዐብ ዐዳጣል እምባለኻ እብ ሰዳይት ማሽነሪ ዲብ ሕፍዘት ማይ ወትርበት ኬዋ ሰርግሎ ለው። አግደ ሀደፍ ሽቅል ድዋር እንዴ ሐፈዝካ ዓያን ማይ መራክዝ ሸቲል እግል ረዘቆት ክምሰልቱ ለሽቅል መርሖ ለህለው ሰብ ምህነት ሸርሐው። ምሽርከት ዲብ ሀበወ ሐብሬ ዲብ ሐልፈ ሰኖታት ለወደወ ኬዋ ፍገሪት ሰኔት ሰበት ረከበት ምኑ፣ እበ ሔሰት እግል አተላልዎ ክምሰል ናየተው ሐብረው። ዐጣል እምባለኻ ዲብ እዳረት ደዋዬሕ ዐዲ ባጌዕ ለትከምክም ዲብ ገብእ ምን መዲነት ሰንዓፈ ዲብ እንክር ግብለት ምፍጋር ጸሓይ ትትረከብ። ሓይሳም ወሓይሳት መጣበላትና ለእግሉ ትታበዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። እግል ራቀቦት ገሽለት ኮሮና ቫይረስ ገብእ ለጸንሐ መኔዕ እግል ለዐንቀሳ ልትነሰእ ለሀላ ምስዳራት ዝያድ ገሽለት ወፈና እግል ልሰብብ ክምሰል ቀድር ለልትሀየብ ተሐዚራት ዲብ ልትደቀብ መጽእ ምንመ ሀላ፣ ብዝሓት ድወል ምስዳር አርህዮት እግል ልንሰእ ክምሰልተን ለሐብር ሀለ። አስክ እላ 1,300,000 እብ ኮሮና ቫይረስ ለትጸበጠ ወ123,000 አርወሐቶም ክምሰል ሐግለው ዲበ ለተህደግ ዲቡ ለሀለ ወክድ፣ ድወል አውሮበ ለእግሉ እንቡታት ሀለያ መርሀይ ከጥዋት ምን መአንበትላ መጽእ ወሬሕ ማዮ እግል ለአዚዳሁ ክምሰልተን ሸርሐያ። በአሳስ እሊ ዲብ ኢጣልያ ምነ ትመጽእ ዮም 4 ማዮ ካልአይት መርሐለት አንቀሶት ክልኩል እግል ትግባእ ክምሰልቱ ርኢስ ውዘራእ አንቶኒዮ ኮንቴ ዲብ ዮም 26 አብሪል አከደ። በትትነሰእ ለህሌት ምስዳር መዋጥኒን ምን ወአስክ ለነብሮ ዲቡ እዳራት ደዋይሕ እግል ልትሐረኮ እግል ልሰመሕ እግሎም ክምሰልቱ፣ መጣዕም ወአካናት ስተ ህዬ ክድመት እግል ለአንብት ክምሰል ልሰመሕ ለአፍሀመ ርኢስ ውዘራእ፣ መሳኔዕ ወአሽቃል ብናእ እግል ለአንብት ክምሰልቱ አከደ። ጀርመን እብ ጀህታ መአሰሳት አፍረዮት መካይን ለብእቱ መሳኔዕ ዐባይ ሽቅል እግል ለአንብት ክምሰልቱመ አተአመረት። ዲብ እስፓንያ ዝያድ ናይ ፈቴሕ ከጥዋት እግል ልትነሰእ ክምሰልቱመ ልትሐበር ሀለ። ስዑድያ እምበል ዲብ መዳይን መካ ወመዲና ዲብ ብዕድ መዳይን ጋብእ ለዐለ መኔዕ ገሌ እግል ልትረፈዕ ምኑ፣ መልክ ሰልማን ዲብ ዮም 26 አብሪል አማውር ሕሉፍ ዐለ። ገሌ ውላያት አሜሪከ ለምስዳራት ትሩድ እግል ለአንቀሳ ዐገል ወኤጣን ለአፈግረ ክምሰል ህለየ፣ ገሌ ምስዳራት ነስአ ክምሰል ህለያመ ልትአመር። ልክን ዲ እንቱ፣ መደት ሰለስ ወሬሕ ምን ድራሰት ባጥራም ለዐለው ደረሰ መዳይን ቤጂን ወሸንግሃይ፣ ምን ዮም 27 አብሪል ዲብ መዳርስ ክምሰል አቅበለው ተአመረ። እብ ደረጀት ዐለም ብዝሔ ለእብ ኮሮና ቫይረስ ለትጸበጠው ዲብ 3 ሚልዮን ለሞተው ህዬ፣ ዲብ ዝያድ 170 አልፍ ውቁል ህለ። እብላ ዲብ ፍንጌ አሜሪካ ወጣልባን ለትበጽሐት እትፋቅያት ሰላም፣ ዲብ አፍጋኒስታን ሓለት አምን ክምሰል ኬለመት ተቃሪር መነዘመት ምጅልስ ቅራን አትአመረ። እብ አሳስ ለተቅሪር፣ ሐቆ ለእትፋቅየት እበ ገአ ጅህድ ወደግሽ ሐድ 500 ነፈር ክምሰል ቀትለው ወዝያድ 700 ክምሰል ጃርሐው ተአመረ። ሓለት አፍጋኒስታን ሐቆላ ዲብ ግርበት ወርሕ ፈብራይር ሰነት 2020 ለትፈረመት እትፋቅየት እግል ትህዳእ መስኢት ገብእ ተዐለ። ምናተ ፍንጌ ሕኩመት አፍጋኒስታን ወጣልባን ለትከለቃ ናይ አፍካር ፈርግ እግል ልጭበብ ሰበት ኢቀድራ፣ ለመሻክል ክምሰል ኬለማ ለባካት ምን ቅሩብ ለደሉ መተቅብለት ወመሐልሊን ሲያሰት ለሐብሮ። ለእትፋቅየት አሜሪካ ዲብ አፍጋኒስታን ለትፈረሩት ዴሻ እግል ተፍክር፣ ለሐሽም ስሉሕ ህዬ ምን ህጁማት እግል ልብጠር ለልብል ንቃጥ ከምክም ዐለት። ሰነት 2001 ዲብ አፍጋኒስታን ለአንበተ መትአታታይ ድወል ካርጅ ወፍንቱይ አሜሪካ ሓለት ለዐድ ኬልማ ክምሰል ሀላ ለባካት ምን ቅሩብ ለደሉ መሐልሊን ለአክዶ። ኩባ ዲብ ጋብሆት ሕማም ኮሮና ቫይረስ ለልሳደው 216 ሰብ መቅደረት ዓፍየት ዲብ ጅምሁርየት ግብለት አፍሪቅያ ነደት። ለዓድ እሎም ዮም 27 አብሪል ግብለት አፍሪቅያ ለነደአቶም እንዴ ትወሰከው፣ እብ ዓመት ዝያድ 1200 ሰብ መቅደረት እግል ሕድ ለሸብህ ሀደፍ ዲብ ለትፈናተ ድወል ክምሰል አትፈረረትመ ተቃሪር ለአክዶ። ጅምሁርየት ግብለት አፍሪቅያ ሰዳይት ሰብ መቅደረት ኩባ ክምሰል ረክበት ልሻራዕ ለሀላ፣ እብ ሰበብ ሕማም ኮሮና ቫይረስ ዝያድ 4500 ክምሰል ጸበጠ ወ87 ክምሰል ሞተው ዲበ ልትሀደግ ዲብ ለሀለ ወክድ ቱ። ለሰብለ መቅደረት ዲብ ሀወኖት ለሕማም ወዲብ አደቀቦት ዕላቀት ዲብሎማስየት ክልኤ ለደውለት ዶር ሰኒ እግል ልቀድም ክምሰል ቀድር ልትሀደግ። ኩባ እብ ሰበብ መንዕ እቅትሳድ ክምሰለ ልትሐዜ ምንመ ኢአሳደረት፣ እብ ሰብ መቅደረት ዓፍየት ምነ እብ ብዝሔ ለበን ድወል እዲነ ክምሰልተ ልሸራሕ። እት ኩባ እብ ሕማም ኮሮና ቫይረስ 1400 ክምሰል ጸበጠው ወ54 ክምሰል ሞተው ልትሸራሕ። ሐሳም ወሐዛት መጣብላትና ዓፍየት ትሽመለኩም። አክባር ዲላ ታማ ሰላመት ንትሬ።